କେ ମଜା ଗୀତ ଗାଏସନ୍ ଗୋ। ପରଦେଶୀ, ପରଦେଶୀ ଜାନା ନେହିଁ। ଆରେ ସୁକଡ଼ି, ସୁକଡ଼ି ରାଣୀ ନାଇଁ ତ, ଏ କୋଇଲି ଚେରା ଗୋଡ଼ ତକେ ଗାନା ଗା। ପରଦେଶୀ ଗୀତ ଗାଇବି କେ? ବେଲେ କୋଇଲି। ହଁ। ଏନ୍ତା ସୁରସୁର ଆସି ଆମେ ଶୁନିଛୁଁ, ଏ। ଆଗୋ କେନ୍ ପାହାଡ଼ ଉପରେ ପାଏନ୍ ଝରୁ ଅଛେ, କେହି ନା ପାରୁଛନ୍ ଜାନି, ମକର କେହି ନା ପାରୁଛନ୍ ଜାନି। ଇ ମା କାଲି ଝିମ୍ ଝିମ୍ କାକର ପାଏନ୍, ପାନି କେ ଦେଖେ ଲାଗ୍ସି। ହାଫୁସ୍, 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 ହାଫୁସ୍। ଏ ଶ୍ୟାମ, ପାଏନ୍ କିଆରି କେ ଗାଧି ଦେ। କେନେ ଅଛେ ପାଏନ୍? ଏଇ, ଭାଇ ଖାଇ ନକେ ପାଏନ୍ ଗାଧି ଆସିଛେ। ଆମର 110 ବଲାଙ୍ଗୀରର ଆମର ଠେଙ୍ଗୁଆ ହିରୋ, ଦୁର୍ବ ହିରୋ। ସମ୍ମାନ ସହିତ 50 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ତି ଏକ ବାର। ହରି ବୋଲ। କାହିଁ ଅଛେ ଖପ୍ରାଖୋଲ ହରିଶଙ୍କର। ହରିଶଙ୍କର। ଆମେ ନାଟ କରୁଛୁ ଇହାଦେ, ଆମର ପୁଣ୍ୟ ପାଲି, ମା ହବ ପୁରା ପୁଣ୍ୟ ପାଲି ବେଲେ ପୁଣ୍ୟ। ତ ଇ ଗାଁ ଥି ଥାଇକରି ତମେ ହରିଶଙ୍କର ପାଏନ୍ ଗାଧୁଛ? ମା, ତମେ କଲା ପାଏନ୍ ବୋଇଲା କେତେ ମୋର୍ ଦିହେଁ ସୁଆ ନାଇଁ ଗଲା ଯେ ନାଇଁ ମା, 4 ତ ବାଜଲା ନା। ପାଏନ୍ ଟିନେ ରୋକେ ହସେ ବନି ଆର୍ ଅଟା ପତେଟା ଦୁଇ ଦେନି। ହି ମା କାଲି ଝିମ୍ ଝିମ୍ କାକର ପାଏନ୍, ପାନି କେ ଦେଖଲେ ଲାଗ୍ସି ଓଏ। ଲାଗେ, ଲାଗେ, ଲାଗେ। ଯେତନା ଚିଟେକି ଗାଧେଲେ ମକରା, ଯେତନା ଚିଟେକି ଗାଧେଲେ ମକରା। ଆଗୋ ନାଇଁ ଲାଗେ ପାନି କାକର ହୋ ସାଙ୍ଗ କେଡ଼େ ସୁନ୍ଦର। ଏ ପାହାଡ଼ ଉପରେ ପାଏନ୍ ଝର ଝର ହୋ ସାଙ୍ଗ କେଡ଼େ ସୁନ୍ଦର। କେତେ ଏ ମନୁଷ୍ ପିଲା ଲେଖେ ହଉଛେ ତମେ ଲୋ? ଇ ତୋକେ ଇ ଡୁମା ଡୁମି ଚକସି କେ? ଇଛେନ୍ ଯେନ୍ ମଝି ଗୁଟେ ଝଲକ ନାଇଁ ଦେଖୁଥିଲେ, ହଁ। ମଦ ସୁର ପି କରି, ଶିକାର ମାଛ ପେଟ ଭର ଖାଇ କରି ନାଚବାଟା। ଓ, ବୋଲ। ଏଇ, ମାଇ ଖାଇ। ତମେ କେଁ କାମ ଲାଗି ଆସିଛ ସେ କଥା କହ। କହେମୁ କେଁ? ନାଇଁ କହି କରି ଡାଇରେକ୍ଟ ଦେଇଦେଲେ କେନ୍ତା ହେତା? ଦେଇ ଦଉଛେ ନା। ହଁ, କହ ତ, ହଁ, କହ। କହିଦେ ତାହେଲେ। ତାକର ଘରେ କିଏ କିଏ ନାଇନ? କିଏ ନାଇନ, କିଏ? ପଚାରି ଦେ। ତାକର କିଏ କିଏ ଅଛନ୍, ପଚାରି ଦେ। ତମର ଘରେ କିଏ ନାଇନ? କିଏ ନାଇନ, ତମେ କାଏଁ ଆସିଛ ସେ କଥା କହ। ଆଗୋ ଇ ଦୂତିକା ବଇଲେ ଶୁଣଲ ସହି, ଇ ଗୁପତର କଥା ଏ କହୁଛି ମୁହିଁ। ଆଗୋ କଲେ କଲେ କହ ମୋର କାନ୍ତରେ କାଇଁ କହ। ଇ ମା ଇ ମତେ ପେଶିଛନ୍ତି ନନ୍ଦ ନନ୍ଦନ। କିଏ? ନନ୍ଦ ନନ୍ଦନ। ପଠେଇଛନ୍ ତମକୁ? ହଏ। କାଏଁ ହେଲା ଯେ? ଇ ତୁମ ଠାରେ ତାଙ୍କର ବଲିଛି ମନ ଯେ ହେ ସତ୍ୟ ପୁରୁଷଙ୍କର ବର। ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହା ହେବ ରଙ୍ଗେ। କିଏ ବାହା ହେବା? ତମେ। ବେଶର୍ମି ଲେଖେ କଥା ନାଇଁ ହୁଅ ଭାଇ ଖଇ। ଆଗୋ ଇ କୃଷ୍ଣଚନ୍ଦ୍ର ସାଙ୍ଗେ ବିହା ହେବ ରଙ୍ଗେ। ସଜନୀ ଲୋ। ଦେଖ ତ ପୁଅ ଭାଗ୍ୟ ଥିଲା ତୋହର। ଇ କଥା କହେବା ଲାଗି ମୋର୍ ଘରକେ ଆସିଛ? ଇ କଥା ମୁଇଁ ଆର୍ କିଛି କଥା ବି ନାଇଁ? ଇ କଥା। ଆର୍ କିଛି କଥା ବି ନାଇଁ? ଇ କଥା। ଆଗୋ ରାଧିକା ବଇଲେ ବାଇକି ହେଲୁ। ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ଓରେ ହାତ ଗୋଡ଼ ଖେରାଣୀଟା ପାପ କଥା ହେ। ଏଟା ଭଲ କଥା କହୁଛ? ପରର ପିଲା, ପରର ଟୁକେଲକେ ଭଗବାନ ଛାତି ତଲେ ଲେଖି ଦିଛି। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ସେ ଶ୍ରୀକୃଷ୍ଣର ପଦ ପରଲା କେ ସେଟା। ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ନିଜର ଭଞ୍ଜା ହେ ପିଲା ଜାଣିଛ? ଏ, ତୋର ଜଙ୍ଗ ପିଟା ଭଞ୍ଜା, ହଁ। ତୋର କୁଲେ ଧରା ଭଞ୍ଜା, ତୋର ନାଭି କଟା ଭଞ୍ଜା, ତୋର ସିଗନ ପିଟା ଭଞ୍ଜା, ତୋର ଚୁଟି ଭଞ୍ଜା, ତୋର ପଟି କରା ଭଞ୍ଜା, ତୋର ଦେଖଲା ଭଞ୍ଜା, ତୋର ପ୍ରଭୁ ରାମ, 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 ରାମ। ବମ୍, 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 ବମ୍। ଇ ତାଙ୍କର ନାମେ କହିନେ ପାଉଲ ଯେ ତୁ ଅଟେ ବଡ଼ ସିଆନି। ଆଗୋ ନ ଜାଣି କହ୍ନେଇ ଗୋ କହିଥିବେ ପୁଣି ଦୂତୀକେ ଗୋ। କର୍ତ୍ତ ମନେ ନେ କରବୁ ବିଚାର। କିଏ ନନ୍ଦନନ୍ଦନ ପରେ ମତେ ଦେଖିକରି ଖବର ପଠେଇଛନ୍। କାଁ କାଣା ଖବର ପଠେଇଛନ୍ ଏ ପିଲା? ଖବର ପଠେଇଛନ୍ ପରେ, ବାକସ ନୁ ଖୋଲିଛି। କାଣା? କେନ୍ ଭିତରେ ପଲେ? ଇ କାହ୍ନୁ ଦେଇଛନ୍ ଚିଠି ପତର ଗୋ ରାଧେ, ଧର ତୁ ପଢ଼। ଏ କାହ୍ନୁ ଦେଇଛନ୍ ଚିଠି ପତର ସଜନୀ, ଧର ତୁ ପଢ଼। ଆଣିଅଛି ସମାଚାର, ହଁ। ଭାଗ୍ୟ ଖୋଲିଲା ତୁମର। ମୋର ଭାଗ୍ୟ ଖୋଲିଗଲା। ଆଣିଅଛି ସମାଚାର, ଭାଗ୍ୟ ଖୋଲିଲା ତୁମର। ଏଥି ଅଛି କେଉଁ ସମାଚାର ଗୋ ରାଧେ, ଧର ତୁ ପଢ଼। ଏ ପିଲା ଚିଠି ପଠେଇଛ? ହଁ। କାହ୍ନୁ ଦେଇଛନ୍ ଚିଠି ପତର ସଜନୀ, ଧର ତୁ ପଢ଼। ଗୁପତେ ଲେଖିଛନ୍ ଚିଠି, ପଢ଼ ଲୋ ରାଧା ଯୁବତୀ। ଆହା, ଏ ପିଲା ଏତେ କଷ୍ଟ କରିଛେ। ଇ ଗୁପତେ ଲେଖିଛନ୍ ଚିଠି, ପଢ଼ ଲୋ ରାଧା ଯୁବତୀ, ପଢ଼ି ମନୁ ଯିବ ସଂଶୟ ଲୋ ରାଧେ, ଧର ତୁ ପଢ଼। ଇ କାହ୍ନୁ ଦେଇଛନ୍ ଚିଠି ପତର ସଜନୀ, ଧର ତୁ ପଢ଼। କେତେ ସୁନ୍ଦର ଭାବରେ ପିଲା ଚିଠି ପଠେଇଛନ୍। ବୋଇଲେ ମୁଇଁ ଖରାପ ପିଲା ଆଏ କେଁ ବୋଲୁଥିଲି ଗୋ? ମାନ୍ୟତା ହିସାବେ ଗୋ। ଆଚ୍ଛା, ଚିଠିରେ କାଣା ଲେଖିଛନ୍ ଟିକେ ଦେଖିମା? ତମେ ପଢ଼ବ। ନାଇଁ, ମୁଇଁ ପଢ଼ମା। ତମେ ପଢ଼ବ। ଆରୁ ଇତାର ଉତ୍ତର ଫେର୍ ତମେ ଦେବ। ପିଲା ତ ବଡ଼ ବଡ଼ ଅକ୍ଷର ଥି ଲେଖିଛନ୍ ଗୋ। ଏ ବା, କମ୍ପ୍ୟୁଟର କରି କରି ପଠେଇଛେ। ଚିହ୍ନି ହେବା କାଁ ବୋଇଲା ରେ, ଏତେ ଦୂର ନାଇଁ ପଢ଼ି ପାରବ ପିଲାଟା। ହଁ। ବୋଇଲେ ଇଟା ପ୍ରିଣ୍ଟ ଆଉଟ ବାହାର କରି କରି ଆଣିଛନ୍ ଲେଖି ଲେଖି। ଚିଠି କାଣା ଲେଖା ହେଇଛେ ଟିକେ ଦେଖମା ନାଇଁ ଗୋ ପିଲା। ମୋର୍ ପାଖେ ପାଖେ ତ ମତେ ଚିଠି ପତ୍ର ବେଲେ ଭାରି ଡର ଲାଗେ। ଗିରିବର ଧରି ଗଲାର ହାର, ହାର ଲମ୍ବି ଅଛି ତତି ଉପର। ଦିନ ସରୁ ନାହିଁ ତୋ ଗୁଣା ଗୁଣି, ଅଭିରୂପ ବାଣୀ ନେଉଛି ଟାଣି ଲୋ ପ୍ରିୟ ସଜନୀ, ଆଦ୍ୟ ଚାରିକ୍ଷର ମୁହିଁ ମାଗୁଣି। ପିଲାର କଥା ଟିକେ ମୁଇଁ ସେହି ହିସାବେ ବୁଝି ନାଇଁ ପାରେ। ଗିରିବର ଧରି ଗଲାର ହାର ବୋଇଲେ ମତେ ଗୁଟେ ହାର ସଙ୍ଗେ ତୁଳନା କରିଛେ। ହାର ଲମ୍ବି ଅଛି ତତି ଉପର ବୋଇଲେ ମୋର୍ ଛାତି ଉପରନୁ ପୁରା ମୋର୍ ତମର ସୁନ୍ଦର ସୁନ୍ଦର ବର୍ଣ୍ଣନା କରିଛେ। ହଁ, ବୋଇଲେ ହାରଟା ମୋର୍ ଛାତିରେ ଲମ୍ବିଛି। ଦିନ ସରୁ ନାହିଁ ତୋ ଗୁଣାଗୁଣି। ମାନେ ମୋର୍ କଥା ସେମାନେ ଖାଲି ପିଲା ଭାବୁଛନ୍। ଏ ବୁଆ, ଭାତ ତମର ବିନା ଭାତ ନାଇଁ ଖାଇବାର, ଜୋର ଆନି ଯିବାକେ ପେନ୍। ଅଭିରୂପ ବାଣୀ ନେଉଛି ଟାଣି ଲୋ ପ୍ରିୟ ସଜନୀ। ମୋର୍ ରୂପ ଯୌବନକେ ଦେଖିକରି ସେ ପିଲା ଖାଲି ରାତ ସାରା ସପନୁଛନ୍। ସପନୁଛେ, ରାତି ଶୁଇବା। ତାପରେ ଲାଷ୍ଟରେ ଆଉ ଲେଖିଛନ୍ ଯେଟା, ଆଦ୍ୟ ଚାରିକ୍ଷର ମୋର ମାଗୁଣି। ମୋର ମାଗୁଣି। ଚାର୍ ଅକ୍ଷର ମାଗୁଣି। ଚାର୍ ଅକ୍ଷର ମାଗିଛ ଯେ, ଇଟା ତାର ଉତ୍ତର ତମେ ଯିବା, ତୁତିକେ ଦେବ ହୋ। ବୋଇଲେ ଇ ପିଲା ଚିଠି ମାଧ୍ୟମରେ ମକେ ଚାରି ଅକ୍ଷର ମାଗିଛେ। ତମେ ଫେର୍ ଚିଠି ମାଧ୍ୟମରେ ପିଲାକେ ଫେର୍ ଗୋଟେ ଦେବ। ଠିକ୍ ଅଛେ, ମୁଇଁ ମୋର୍ ଖାତା ବାହାର କରସି। ଆଜକାଲ ତ ଚିଠି ଚୁଟା ଚାଲିଛେ। ହଁ, ନାଇଁ, ତମକେ ଏଟା ବାବୁ କୃଷ୍ଣ ପଢ଼ବା। ଲେଖୁଛେ ପତର, ଏ ମୁଇଁ। ଲେଖୁଛେ ପତର, ହୋଇ ମୁଇଁ ଦୁଃଖୀ ଲୋ ଦୂତୀ କା ସହି। ଦେବୁ ଯା ଖବର ବେଗେ ବେଗେ ଯାଇ କଲା କହ୍ନେଇ। ବୁଝାଇ କହେବ ଶ୍ୟାମ ଗୁଣାଗର ଆସିବେ ଘର। ଚିଠି ପଢ଼ି ହେବେ ଖୁସି କି ନ ଖୁସି ଦୂତୀ କା ସହି। ପିଲାର ଚିଠିଟା ମୋର୍ ହସ୍ତରେ ରହେଲା। ଆଉ ମୁଇଁ ଯେନ୍ ଚିଠି ଲେଖିଛେଁ, ଇ ପିଲାକେ କହବ, ସେ ପିଲା ପଢ଼ବେ, ଆଉ ଆସବେ କି ନି ଆସବେ, ସେ ପିଲା ବିଚାର କରେ। ଆଉ ସେ ପିଲା ଯଦି ଆସବେ, ବୋଇଲେ ସେ ପିଲାକେ କହବ ଯେ କିହେ ନେଇଥିଲା ସମୟରେ ଆସବେ। ନଥିବ ସୁରୁଚ, ନଥିବ ମହୀଧର, ଶୁଖି ଯାଇଥିବ ସପ୍ତ ସାଗର, ଏହି ସମୟରେ ଆସିବେ ସେ ଚକ୍ରଧର। ଇ ଚିଠି ଯାଇକରି ଯେନ୍ ପିଲା ଚିଠି ପଠେଇଛନ୍, ତାର ଉତ୍ତର ମୁଇଁ ଚିଠି ମାଧ୍ୟମରେ ଜଣେଇଛେଁ। ପିଲାକେ ଯାଇକରି ଇ ଚିଠିଟା ଜଣାବ। ନାଇଁ, ନାଇଁ। ଯାଇଥିଲେ ବନାଇ ଦିତାରେ ମକର, ଖାଲି ଚିଠି, ଚିଠି, ଚିଠି ଦେଖୁଛ ନାଇଁ କେଁ ଗୋ? ହେ ଦୂତୀ କହେବୁ, ପିଲାକେ କହେବୁ, ବାବୁକେ କହେବୁ, ସେ ଯେବେ ରସିଆ ପିଲା। ଦୂତୀ କହେବୁ, ପିଲାକେ କହେବୁ, ବାବୁକେ କହେବୁ, ସେ ଯେବେ ରସିଆ ପିଲା। ଦ୍ୱାପର ଯୁଗରେ କାଗଜ ନଥିଲା କି କଲମ ନଥିଲା। ଦ୍ୱାପର ଯୁଗରେ ଇସ୍କୁଲ ନଥିଲା କି ମାଷ୍ଟର ନଥିଲା। କେମିତି ଲେଖିଲେ ସେ ନନ୍ଦର ବଲା ଗୋ? ଦୂତୀ କହେବୁ, ପିଲାକେ କହେବୁ, ବାବୁକେ କହେବୁ, ସେ ଯେବେ ରସିଆ ପିଲା। ସେ ପିଲାକେ ଯାଇକରି କହେବ, ଦ୍ୱାପର ଯୁଗରେ ତ ଇସ୍କୁଲ ନାଇଁ ଥି, ସମସ୍ତେ ଗୁରୁକୁଲରେ ପାଠ ପଢ଼ୁଥିଲେ। ଦ୍ୱାପର ଯୁଗରେ କଲମ ନାଇଁ ଥି, ସେ ପିଲା କେନ୍ତି ଲେଖିଥିଲେ? ଆଉ କେନ୍ ଦ୍ୱାପର ଯୁଗରେ ଖାତା ବି ନାଇଁ ଥି। ମୁଇଁ ତ ରଜା ଘରର ଝିଅଟି। ସେ ପିଲା ପଢ଼ା ଲେଖା ପିଲା ଏ ବୋଇଲେ ତ। ସେ ପିଲାକେ କହବ ଯେ କେନ୍ ଇସ୍କୁଲରେ ପାଠ ପଢ଼ିଥିଲେ। ଆଉ ଏତେ ମହତ୍ୱପୂର୍ଣ୍ଣ କଥା ସେ ପିଲା ଲେଖିକରି ମତେ ପଠେଇଛନ୍। ସେ ପିଲାକେ ଆଗ ପଚରେଇ ସାରଲା ପରେ ଇ ଚିଠିଟା ସେ ପିଲାକେ ଦେବ। ଆଉ ସେ ପିଲା ପଢ଼ବେ, ଆଉ ସେ ପିଲା ମୋର ଘରକେ ଆସବେ। ଯାଅ, ସେ ପିଲାକେ ଇ କଥା ଜଣାବ। ତମେ ନେଇ ଯାଅ। ନାଇଁ, ନାଇଁ। ମାତର ଯାଇଥିଲେ ବି ଭଲ। ଏଇ! ଝିଅ, ଘର ପେତି ତ, ଦୁଆର ପେତି ତ, ପିଲା ପେତି ତ। ତମର ଥୁତନା କରିଥି ତ। ଯା କଥା କହିଲେ ବି ମୋର କଥା କହିଲେ, ବେସ୍, ବେସ୍। ନେଇ ଯାଅ। ଯ, ସେ ପିଲାକେ ଜଣା। ଇମା, ଇ ଦୂତୀ କାଁ ବଇଲେ ଯାଉଛି ମୁହିଁ, ମୋ ବୋଲ ସୟନୀ ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ମାରୁଆ ଫରମା ଘିଚିବେ ବୁଢ଼ା ହନାର। ଆଗୋ ଇ ଦୂତୀ ପରବେଶ, ଇ କୃଷ୍ଣ ପାଶର ଯେ। ଆଗୋ ଦେଖିଣ ଯଶୋଦା ସୁତ ପଚାରନ୍ତି ସହି ଗୋ, କି ବଇଲେ ରାଇ ସଜନୀ ଗୋ, ବୁଝାଇ କହ। ମୋର୍ ମାଇ କାଁ ବଇଲେ ଗୋ ଦୂତୀ? ମା ଗୋ, ଇଟା ମାଡ଼ ବଲି, ଇ ମାଡ଼ ଖାଏଲି ଗେ ବାବୁ ଗୋ। ଏ ବାବୁ ଗୋ, ଇ ମୋର୍ ଜୀବନ ଇବାଦି ଯାଉଛେ ପିଲାରେ। ଏ ମା ଗୋ। ଏ, ତୋର୍ ମା ନାଇଁ ଏ, ବଜାର ଯାଇଛେ। ମକେ ଭଜିଆ ଭୁଜି ଦୁଇଟା ଆନିଦେବା। ଆନିଦେବା କି କେନ୍ତା? ଏ ଲୋକ ହବାକ ହୋ, ଇଟା କଥା ବଲି, ଇ କଥା କଲା କେ ପିଲା ରେ। ଦୂତୀ ଗୋ। ଓ! କାଁ କରୁଥିଲ ଗୋ? ତମର ଉନ୍ନା ଟିକେ ଖସରେ ଦେଖ। ଦେଖ ସକେ କାନ୍ଦୁଥିଲେ ବୋଲି ଚେକ୍ କର ଦେଖ। ଏ, ଚେକ୍ କରି ମୋର୍ ବାର ଦେଖା। ନାଇଁ ସାର୍, ଦୁସରା ଲୋକ୍ ଏ। ଇ କାନ୍ଦୁଥିଲୁ ବୋଇଲେ ଇ ତୋର୍ ଆଖିର୍ ପେନ୍ କେଁ ଗଲା? ଭକୁଆ ଲୋକ୍ ଗୁଟେ ଇଟା। ମୁଇଁ ଭକୁଆ ଗୋ। ଇ ଶୀତେ ତ ବୁଆ ପେନ୍ କଠଲେ ଦି ଚାର୍ ପେନ୍ ବାହାରବା। ପେନ୍ ଗୁଟେ କଠଲେ। ମୋର୍ ମାଇ କାଁ ବଇଲେ ଗୋ ଧନ? ତୁମର ମାଇ ଘରକେ ଯାଇଥିନି ଯେ ପିଲା ନିଷ୍ପତ୍ତି ନେଇ ବେଲେ କେତେ ଜୁହାର ବିହାର, କେତେ ଦୁଃଖ ସୁଖ, କେତେ ବୁଝେଇ ଦେଖିନି ନା ଗୋ। ବିଲକୁଲ ନାଇଁ ବୋଇଲେ। ଆର୍ କହିଛନ୍, ଏ ଦେ ଆର୍ ଗୁଟେ ଜିନିଷ ଦିଛନ୍। କେନ୍ ସ୍କୁଲ ତି ପାଠ ପଢ଼ିଥିଲ? କେତେ କ୍ଲାସ ପଢ଼ିଥିଲ? ଦ୍ୱାପର ଯୁଗେ ତ ସ୍କୁଲ ନାଇଁ ଥି, ମାଷ୍ଟର ନାଇଁ ଥି। କେତେ କ୍ଲାସ ପାଠ ପଢ଼ିଛ, କେନ୍ ସ୍କୁଲ ତି ପଢ଼ିଛ, ଇ କଥାବାର୍ତ୍ତା କହେବ। ଆର୍ କେନ୍ତା ଭାବରେ ଚିଠି ଲେଖିଛନ୍ ଯେ ଚିଠିର ଉତ୍ତର ଦେବ ପରେ ରାଧା। ନାଇଁ, ଚିଠି, ତମେ ଯେନ୍ ଚିଠି ଦେଇଥିଲ, ତାର ଉତ୍ତର ଦେ। ତାର ଉତ୍ତର ଦେବ, ତାର ଉତ୍ତର ଦିଛନ୍। ଯେନ୍ ଚିଠି ନାଇଁ ଦେଇଥିଲ, ସେଥିର ଉତ୍ତର ଦିଆ ହେଇଛେ। ଇଟା ଗୀତ ପଦେ କହି କରି ଦେଇଥିଲେ, ବନେଇଥିଲେ। ନାଇଁ, ନାଇଁ, ଇ ଦେଶୀ ବବନ୍ତା ହରବଡ଼ି। ମନ ଶାନ୍ତି ନାଇଁ ନା। ନିଜେ ପଢ଼ବ, ମୁଇଁ କେ ପଢ଼ବି? ପଢ଼ି ଦେଖ ସଖା। ନାଇଁ, ମୁଇଁ କେ ଲୋକର ଚିଠି ପଢ଼ବି ଆର୍ ବଦନାମୀ ହେବି। ଗୀତ ଶୁଣି ମୁହିଁ ହେଲି ଆନନ୍ଦ, ହାସ୍ୟ ବଚନରେ ହେଲି ଲଜ୍ଜିତ, ଦେହ ମୋ କମ୍ପାଇ ଅନୁରାଗରେ, ବିବାହ ପର୍ଯ୍ୟନ୍ତେ ଲାଗେ ଶରୀରେ। ଏଟା କାଁ ବୋଲି ଲେଖିଛନ୍ ସଖା ଏଟା? ଏଟା ତ କାଁ ବୋଲି ଲେଖିଛନ୍ ଯେ ତମର ଉତ୍ତର ଦେଇଛନ୍। ଏଟା ଉତ୍ତର ଦେଇଛନ୍? ତମର ଯେନ୍ ଚିଠି ନାଇଁ ଦେଇଥିଲ କେ? ହଁ, ହଁ। ସେମାନେ ଗୀତ ବୋଇଲେ। ଗୀତ ବୋଇଲେ। ଗୀତ ଶୁଣି ମୁଇଁ ହେଲି ଆନନ୍ଦ। ତମର ଚିଠିକେ ଦେଖି ମୁଇଁ ଆନନ୍ଦ। ଆନନ୍ଦ ହେଲି। ହାସ୍ୟ ବଚନରେ ହେଲି ଲଜ୍ଜିତ, ଟିକେ ହସବା କଥା ଟିକେ କହିଦେଇଛନ୍ ଯେ, ଟିକେ ଲାଜ ଲାଗେ। ଏବେ ହସିଦେଲି। ଦେହ ମୋ କମ୍ପଇ ଅନୁରାଗରେ, ତମର କଥା ଶୁନିକରି କେ ଚିଠି ଲେଖିଥିଲ ଯେ ବୁଆ, ଏଟା ଦଲଦଲି ଗଲା। ହେନ୍ତା ବୋଲି ଲେଖିଛ? ହଁ, ଆର୍ ବିବାହ ପର୍ଯ୍ୟନ୍ତେ ଲାଗେ ଶରୀରେ। ହେନ୍ତା ବୋଇଲି ସଖା। ନିଅ ବାପା, ଜୁହାର ଗୋ ଭାବ। ମନେ କରିଥିବ। ଆର୍ କାଁ ବୋଇଲେ ଗୋ? ଇ କଥାବାର୍ତ୍ତା କହିଲା, ସେ ବାବୁକେ କହିଦବ ଯେ ସେ କଥା, ସେ କଥା ମତେ କହିବେ। ଚାରି ଦିଗେ କବାଟ ଫବାଟ ଦେଇଛନ୍, ଆରୁ ଭିତରେ ଶୋଇଛନ୍। ଯେ ତମେ କେତେ ଯୁଗର କଥା କହେଲ? କେତେ ଯୁଗର କଥା କହେଲ ବଲସି? ତୋର କଥା ତ ଆରୁ ଜେଡ଼ ପତେ ମୂର୍ଷା କହିଦେଲି। ନିଷ୍ପତ୍ତି ନି ବଏଲା। ଆଗୋ ଇ ଦୂତୀ କା ବୋଇଲେ ଶୁଣ କହ୍ନେଇ, ଅନେକ ପ୍ରକାରେ କହିଲି ମୁହିଁ। ଆଗୋ ସେ ବୋଇଲା କୃଷ୍ଣ ଆମ ଭଣଜା, ଆର୍ ମୁଁ ବୋଇଲି ବାସୁଦେବ ତନୁଜା, ଯେ ବୋଇଲା ପର ପୁରୁଷ। ଆଗୋ କହିଲି ତ୍ରେତୟା ଦ୍ୱାପର ଚରିତ୍ର ମହାନ ଗୋ ମହାନ। ତୁମେ କରିଥିଲ କେଉଁ ଦୋଷ ଗୋ ମୋହନ? ଆଗୋ କୂପେ ନ ବଇଲା ବାଲୁତ ଶୀର୍ଷ, ସେ କାହୁଁ ଜାଣିବ ଶୃଙ୍ଗାର ରସ। ଇ ମତେ ଛୋଟଟା ବୋଇଲେ। ଏଡ଼କି ଅଛନ ବୋଇଲା। ବାବୁ ବଡ଼ ହେଲେ ନାନୀ ବୋଲଥି ତ। ମା, ବଡ଼ ହେଲେ ନ ବୋଇଲା ପରେ ମୁଇଁ ଏତେ ଡାକିନି ନା। ଆଗୋ ଇ ତୁମର ବୁଦ୍ଧି ବାଟ କର ନନ୍ଦ ଟାଟ। ସୁନା ପିଲା। ଇ ଶୁଣା ଯାଉଛି ମୋର ସଦନ। ଦୂତୀ ଗୋ, ତାହେଲେ ମୋର ମାଇ ନାଇଁ ବୋଇଲେ? ନାଇଁ ବୋଇଲେ ଗୋ ବାବୁ। ଆଗୋ ଦୂତୀ ମୁଖ ଶୁଣି ପୀତବାସ ବୋଲନ୍ତି ନିଜେ ଯିବି ରାଧା ପାସ। ଆଗୋ ଇ ଦୂତିକା ଚଲିଲେ ନିଜ ସଦନ, ମୋର କାହ୍ନୁ ନିଜ ସଦନ। କୁଞ୍ଜ ଦ୍ୱାରେ ବିଜେ ଭଗବାନ। ଦୂତୀ, ଆଗୋ ଦୂତୀ। ଇ ଧୀରେ ଧୀରେ ହରି ଚଲିଗଲେ, କବାଟରେ କର ମାରିଦେଲେ।